နောက်တန်းတားပြီးတော့ဖြတ်ထုတ်တာရဲ့အတွက်အခုဆိုရင်ဘယ်တော့ကံပေါ့ကျန်တာပုံအတင်းကအကန့်ခွင့်ရမယ်ခင်ဗျတို့ဆိုရင်ကျန်တာပုံအတင်းကဘယ်တော့ကံပေါ့ပြန်မယ်ခင်ဗျာတောင်းကံပေါ့ကိုနီးကန်တင်ထားပြီခင်ဗျာမိတယ်ခင်ဗျာဘုဒ္ဓမာညီညီလွင်းတို့ကြားနေထိုးပေါက်ပြီးတော့ပုံဖန်သွားပါလေခင်ဗျာညီလွင်ခြေနေကက်ကပြောအခုဆိုရင်မြတ်ဘောကန်တင်ထားတယ်ဒီမလေးတားပြီးတော့ယူဖို့ကြိုးစားတယ်နောက်တန်းဖြတ်ထုတ်ထားတယ်ခင်ဗျဓမ္မပြီးတော့ตาလေးဆယ်ယူတယ်ပေးသီးကြော်သွားပြီဖြစ်တဲ့အတွက်လက်ပြဘောတတ်မှတ်ပေးပါတယ်ခင်ဗျဇေယျရွှေမြေအတင်းကမြောက်အောင်ပါခင်ဗျเกมจูจันเหมี่ยวมาครับตลอดวูเนี่ยนี่ก็อาชิงอยู่พี่တော့บันนี่ซีเดียวปิดฉาไปไล่พี่กาวไตဖြတ်ထုတ်ထားတယ်ခင်ဗျာเยนาบอลกวนแบกကိုပြန်ပြုတ်လဲထွက်လာပြီးမင်းကိုကိုထပ်ကန်တင်မိထားတယ်နောက်တန်းกาวไตဖြတ်ထုတ်ထားတယ်လက်ပြဘောเยนาบอลအတင်းကမြောက်ခွင့်ရမယ်ခင်ဗျာချစ်စမ်းမောင်ညောက်တင်ထားတယ်ရာဇာဝင်းသိန်းရွှေလေးတားပြီးတော့အရှိကိုတင်တယ်ဒါလေးဘေးကိုခြေထိုးပြီးမှရေနာပုံသိန်းကပြန်ရတယ်ခင်ဗျာရွှေလေးတားပြီးပြန်ယူတယ်လက်နီမိုးရေတော်မှချပေးလိုက်ပြီးရေပိုင်ဆိုးယူသွားပြီခင်ဗျာဘယ်ဂျိုးကနေရောပိုင်ဆိုးလက်နီမိုးပြန်ပေးတယ်လက်နီမိုးအသားထိန်းတယ်နောက်ကိုပြန်ချိတ်ဆွဲယူတယ်ရသေးတယ်ခင်ဗျာလက်နီမိုးလာလာပပလေးအနောက်မှာရှိနေတဲ့အောင်ကျော်မိုးကိုပေးသွားတယ်အောင်ကျော်မှုအလေကျော်ပေးတယ်အောင်ကျော်မှုအလေကျော်ချပေးမှာပြေးဝင်လာတဲ့ကျွန်တော်တို့ကိုနီးဘောလုံးကအယူမှာခြေထိုးသလိုဖြစ်သွားတဲ့အတွက်ရေတံဘောသတ်မှတ်ပေးထားပါတယ်ခင်ဗျာရေစရာရွှေမြေတင်တယ်ညာတောင်မှချပေးလိုက်ပြီးနိုင်ဆိုးဝေးညာကျော်ကနေယူလာပြီးဒါရိုက်တို့ပြောနောက်ကိုပြန်ချပေးထားတယ်ရသာဝင်းသိန်းခုတ်တင်ပေးလိုက်ပြီးစရာရွှေမြေပြန်ရတယ်ခင်ဗျာရှိုးတင်တယ်ပြန်ပြက်တယ်ရန်နာပုံပြန်ရသွားပြီခင်ဗျာလေကြောချပေးတယ်အလဲမှာရှိနေတဲ့အကနီမောနေစင်ပေးသွားပြီသူချစ်စမ်းမောင်ပြန်ချစ်စမ်းမောင်ရှိတယ်မှာမင်းသူနဲ့ထိတယ်မင်းသူအတိုင်းနောက်ကိုပြန်ပေးတယ်ရာဇာဝင်းသိရာဇာဝင်းသိပြန်ရတယ်ခင်ဗျာဆွဲသွားပြီရာဇာဝင်းသိရှို့အတင်းမှာပြန်တို့ပေးထားတယ်ရသေးတယ်ခင်ဗျာနိုင်ဆိုးဝေးရာဇာဝင်းသိရှို့တင်တယ်ရာဇာဝင်းသိပြန်ရတယ်ဘာဗီယန်ဒါချိပဲလှည့်ထွက်ဖို့ကြိုးစားတယ်ပြည်တံဘောကျန်နာဘောအတင်းကကန်အောင်ပါခင်ဗျာဂျနိုစီယန်ဟိုညာကျော်ကိုတင်ပေးထားတယ်ညာတော်မနေတော့အတိုင်းတို့ဆွဲတယ်ခင်ဗျာရှေ့ကိုတင်ပေးလိုက်ပြီလိုက်ပြီခင်ဗျာကွန်ပါအိုညာတော်မနေထိုးပေါက်ကိုကျူးစားတယ်ကွန်ပါအိုပြန်ပြော့ဗန်နစီရချပေးလိုက်ပြီတို့တယ်ပြန်ချိတ်ဆွဲမှုကျူးစားတယ်အခီမိုးကန်တယ်ဘာသာဝါဒနာရှင်များကြားလိုက်ရတဲ့အတိုင်းပါပဲခင်ဗျာကျွန်တော်တို့ဂျွန်နံပါတ်7ပိုင်ဆိုးဗန်နဒီစပေါ်လောက်ကနေပြီးတော့ချေဦးလေးထိုးပြီးတော့ဂိုးတဲ့ကိုအပိုင်ကန်သွင်းခဲ့ပြီမဲ့လဲအပေါ်ထောင်တက်ပြီးတော့ဂိုးလုံးမောပါခင်ဗျာဘုဒ္ဓမညီညီတွင်မင်းသူကိုပေးထားတယ်ခင်ဗျမင်းသူရှေ့ကိုတင်တယ်ညာတောင်မန်ကိုတင်ပေးထားတယ်လိုက်တယ်ခင်
อุตส่าห์เสียชีวิตอธิงาจิตแดงโบเลเซนดราแกมเนี่ยแต่ในไลฟ์วีเขาได้เด็กเนี่ยมีเด็กเนี่ยไปเช็ดหน้าตรงกูต้องมาพันอะไรเนี่ยมีเด็กหน้าเด็กเนี่ยจันทร์รู้เด็กคนนั้นจอเล่นทุนเนี่ยมีกูใส่บีบอลลูนกูขาดเลยเชียงพิมพ์เนี่ยไต่ขึ้นเลยมาจันทร์รู้กูต้องมายิ้มไม่เอายิ้มไม่ไปเลยไปไม่ในกูพันมีตัวเลยนี่ท้าบักเนี่ยนักบอลเปลี่ยนชาบีท่าเลยเอ็กนิโมเจนุสิยันเปลี่ยนยาเลยเจนุสิยันนี่ก็ชิซามองเบโจกูเตียนบีท่าเลยชิซามองชิกูเตียนเนี่ยยันไปตาลีชิซูเอวิโรยูมาเปลี่ยนเปียเด็กมั้ยยาดาวินดีเลโจกูชาบีไลบีฟาวิเอ็นชิกูเตียนเนี่ยเลเซนดราอยู่ด้วยกันมั้ยแต่ชิอินดูสวยเลยเลเซนดราไปยาดีกันมั้ยกันเด็กมั้ยกูเด็กมั้ยกูมาเด็กมั้ยดูประมาณไว้ซาดิชิมยามีดีเด็ดชาวมุนิจอจอมาโรจันนารุเสียชิมยีอติงะกุยโซอุกุซาดิยาชิตัวบีเก็บไปเลยนะโซเลนโตเน่กันเดินได้เลยยิ้มยองชิซังบีท่าเลยชิซังมองเลโจเปลี่ยนชาบีเลยเดี๋ยวเดี๋ยวเราต้องกันนะครับองจอมูเดี๋ยวกูย้อนกูชาบีไล่บีเบจมาเชียไปสู้ชิวเตียนเลยยันไปแล้วกูเปลี่ยนทุกทุกเดี๋ยวชิซามองยากนะครับชิซามองชิซามองยูมาจันทร์รู้นายสู้เวทีทุกใจด้วยเล็บยี่โบชิซามองเหี่ยวเลยยันไปไอ้ทุกอย่างไปสู้พี่ชายเลยเลยโจชาบีได้วีเลยมาชินเนี่ยเอ็กนิมูอัตราลิชิวุ้นเล็บไปพี่ชาบีเมลเลยจันทร์รู้ได้สิมูน่าจ้าเลยบอกเนี่ยแต่จะมองลูกตัวเองกูลงบ่เสียชีวิตอ่ะเต้นกูต้องมาหนีหนีด้วยกันแบบเนี้ยหนีด้วยเขาเต้นท่าเดี๋ยวเล่นตาวิธีเนี่ยเล็บยี่โบยันนาวงเด้งอ่ะเหนียวเหมือนกันเนี่ยจิ๋วจ่าพี่ท่าเลย